ဆရာတို့ သိဘူးလေ။ မင်းဒီလမ်းက လျှောက်မလား၊ ဖြတ်မလား၊ မဖြတ်ဘူးလား။ ဟမ်။ မလှလည်း ကောင်းတာကြည့်ဦး။ တံတားလုပ်တာ ဘယ်ကနေ။ အာ ဒါကောင်းတယ်ပေါ့။ ဒါလုပ်ပါ လမ်းပြင်မှာ ကျောင်းဆောက်ပါ။ အေးလေ။ ဟာပဲလေ။ ဒါဘာသာတိုင်းမှာပါတာ။ အေး မင်းက နေ့စားရချင်သေးတယ်။ သိလေ မင်း နေ့စားလေးပါလေးပါလို့ လောပန်းဆိုခေါ်လားလို့။ အေး ခေါ်မလဲ။ ဒါမျိုးက ခေါ်ကြမလို့။ ကိုယ့်ပေါက်ပြကိုထိုင် ကိုယ့်ထမင်းထုတ်ပြီးမှ လာလုပ်တဲ့ဟာမျိုး။ အေး အဲ့လိုပြောပါ။ အေးလို့ အေးလို့ အဲ့ဒါလည်းမသိဘူး။ အေးလို့ ဟုတ်ပါကွာ ဘာမှ။ Mahkai galaw nga ma re, ndai ni. Praw 29, April shata, 2019. Mahkai, mahkai. Bat hpang 1 ya shani rai nga ai. Shani tup rai sai, ndai mahkai galaw. Dai de gaw, nawku jang wang. အဲ့ပိုက်လုံး မလုပ်လည်း မရဘူးနော်။ တပ်မတော်ပြင်ကတဖြစ်အိုင်ငေါ။ အပြေးတန်လည်းငါအိုင်ငေါ။ တဲတန်လို့နဲ့ မခိုင်။ ဘာလို့ကွာ မခိုင်ဆိုတာ မင်းဘာကြည့်လဲ။ မခိုင်ဆို စကားပြောလို့။ ဒီကောင်ကွာ။ ဟိုမှာ ရိုးရာထိန်းသိမ်းရေးပိုင်း အဲ့မှာသွားလိုက်။